ဖြစ်ရေးစီစဉ်တွေကိုမလွတ်တမ်းကြည့်ရှုနိုင်ဖို့ရွှေစင် YouTube Channel ကို Like and Subscribe လုပ်ထားဖို့မမေ့ကြပါနဲ့နော်အပြင်ထားဖို့အလားအမ်းပြင်ပြီးလိုက်ဟမ်ဒီနေ့ရောဘယ်သွားအောင်မလို့လဲအငယ်ချင်းနေစီပေါ့ငရဲ့လာရလာရလုဖို့လောက်အောင်ပဲမိသူလီဒီလာညီဖုန်းပြီးဘယ်လောက်ကြတယ်ဘယ်လောက်ရတာပဲနှစ်သိန်းလောက်ကြတယ်စီးဝိုင်းလုံးနေငါတော့ညီတစ်ဝက်လောက်ကြတယ်ငမ်းဘေဘေးရလဲနည်းနည်းပို့ပါလေတသိန်း8000မှာအမြင်တငယ်ချင်းနေစီဖုန်းဆက်တာနည်းနည်းအရှင်လုံသွားလို့ဟမ်ပြောနိုင်စင်ကြီးလက်ချီတည်းပဲတနေ့တနေ့ထိုင်သုံးလေဝင်နားလေဘွေးသားရတယ်မိဘလို့ဝိုက်ကူကူမစင်လာဘူးသူမရလားသူသမီးလေးတယောက်ရှိတာကိုခိုင်းဖို့ပဲစဉ်းစားရတယ်သမီးတို့အေးအေးဆေးညင်းညင်းနေနေဖေဝမ်းမသာဘူးလားသူကသမီးကိုအပြစ်မြင်ဖို့ပဲတူဟင်းမိဘကပဲသူ့ကိုရှာချပြီးအပြစ်မြင်တယ်ကိုပြန်ပြန်ပြောနေတယ်ဒီမငါပြောတာဒီဆိုင်နားထောင်ရှေးပတ်ကြရင်ဂျပန်စာသင်တန်းနဲ့တော့တက်ရမယ်ငါစီစဉ်ပြီးဟုတ်ဟုတ်ဘလို့ပြောလို့နေထိုင်နေတဲ့သမီးကဂျပန်စာသင်တန်းတက်ရမှာလဲငါရဲ့ကြီးတော်လုံးမှာနေအလုံးဝရမှာလေချိန်ရတဲ့ကြီးအတွက်ဒီလောက်ကအာဝင်ဆုံးပဲဒီမှာမိသူတွေရှင်းလာကြရင်လာမဲ့ဧည့်သည်တွေမှာဂျပန်နေများတယ်ဒီတိုးအုပ်စုတွေကိုခေါင်းဆောင်ပြီးသွားနိုင်ကွာညီဂျပန်စာဂျပန်စကားကိုကျွမ်းလဲကျင်တက်ထားမှာဖြစ်ဟုတ်ပါရလားမေဘာမှစင်ကြီးပေးမနေနဲ့ငါအိမ်မှာနေရင်ငါပြောတာနားထောင်ငါစကားကိုတူမတိန်နားထောင်အဲ့ဒါငါအမိန်လေအေးမိဘပြောတာကိုလက်မခံဘူးဆိုတော့အိမ်ကစဉ်းတော့နော်အမွေပြပဲရှင်းချောင်ကြီးကိုပြောပြပြောနဲ့ကင်ပြလို့မရဘူးအဲအမေအားကိုရှာနေတယ်ဗာမိမထိုင်လိုက်
ဒါလေးယူရအောင်ကျွန်တော်နှစ်ထည်လုံးယူမှာကျမလည်းဒီနှစ်ထည်ယူမှာဟုတ်ကိုယ်နှစ်ထည်လုံးယူမယ်လို့အရင်စပြောနော်ကျမဒီနှစ်ထည်တော့ကျမရင်စပြောကျမယူမယ်နော်အမဆိုင်လိုက်တာကွာဒီနေလေလို့ငါတွေ့လို့ငါအရင်ပြောရလေငါယူမယ်လို့ငါပြောတဲ့ကိစ္စကိုမြင်ရလားကျမလည်းပြောတာပဲလေကဲမနှစ်ထောင်ချရတာကျမဆက်ရှိမဟုတ်ဘူးလေမင်းနဲ့ငါနဲ့ပြိုင်ကြည့်ပြောနှစ်ထည်လုံးမင်းရောအောင်ဆိုင်နေဘာအောင်ဆိုင်နေမှာလဲကျမတစ်ထည်ကြီးခွန်းနေတော့နှစ်ထည်လုံးယူမှာဟာဒီမှာမင်းကြီးပဲယူနိုင်တယ်ဗျာထင်တယ်ကွာဒီမှာငါမှလည်းပတ်ဆက်ရှိတယ်ငါလည်းယူနိုင်တယ်ဟာချားပြောကျွမ်းယူတယ်ကဲမအချင်းချင်းအဲ့နှစ်ထောင်ချရတာကျမဆက်ရှိမယ်ဟာမရောက်တော့သူ့မပေးနဲ့ကျွန်တော်ကြီးမှာလို့ထဲ့ထဲ့ဗျာကြားတယ်မဟုတ်လားဟိုဒီလိုအစင်လေးရတယ်တခြားရောင်လေးယူလိုက်ပါလားမရောက်ကျွန်တော်ဒီရောင်ပဲယူမယ်ဒီရောင်ပဲကြိုက်တယ်ဘာလဲမတော်ကကစတမာချင်းချင်းခွဲခြားခွဲခြားဆက်ဆံနေတယ်ပေါ့လေအဲ့လိုမဟုတ်ပါဘူးမောင်လေးရဲ့စိတ်မရှိပါနဲ့နော်မရောက်ပြစိတ်ရှိတယ်မတော်ခွဲခြားခွဲခြားနေကစတမာချင်းသူပေးသလိုကျွန်တော်ပဲပတ်ဆက်ပေးနိုင်တယ်ဗျာတော်ပြီဗျာမတော်ဆိုင်ကဘရောမလာဟုတ်ကဲဒီကပါဘယ်သူသွားမလဲဟောမဟုတ်ဘူးလာမောင်ကျမပြန်ခဏခဏလာပါဦးနော်။ဘာလို့ဒီနေ့ထက်ထက်လာလဲ။အေးရ။ဒါဘာလို့လဲတူ။ဟင်စီတူကိုင်းမို့လဲ။အန်နီလေးစီမှာဖုန်းတစ်လုံးပုံညာနေရှူလာတာ။စီတူဆောင်ဖုန်းဆက်လို့ရှင်ဖုန်းကန်တမင်းမှာဆောင်ကြီးအောင်ကြီးတယ်။ကြိုင်သူဒီစက်နဲ့တွေ့တယ်။ဒူရရကွာ။ကိုယ်တော့အဆောင်ဖိုင်ရှိတဲ့တမီးကိုကိုလေးစင်ပြီးတော့ပေါင်းရအောင်။ဟင်းအဲ့ဒီမှကြည်ရစီးကိုကြိုက်နေတာမသိပါဘူး။ခါစီးကိုခေါ်ခါလို့ပြန်ပကြည့်ပါလေ။ကဲရော့ဒီဖုန်းကိုယူထား။နော်။အားကြောင့်သူဖုန်းဆက်ခြင်းနဲ့ခြေချောင်းခြင်းနဲ့အချင်းကြီးပြောလို့ရတယ်။ပုံမင်းမနဲ့လည်းဆက်ဆံကြမှာပေါ့။ဘာလို့တော့ဒီနေရာချအောင်။ဟော။ဟိုဒီလိုဆက်ချက်တင်30လောက်တက်တဲ့ဖုန်းတစ်လုံးရော့အင်းဆိုပြီးပေးနေတော့သူတို့ကရမ်းချမ်းတာဟာဘာလို့လဲ။သူရရဲချတာတော့ခုလိုလူမျိုးသူမိပါတယ်သဘောတူတယ်။ဒီလိုမျိုးသဘောမတူလဲသူရစီကိုယူမှာပဲ။အဖေဆိုသူရစီကိုချက်တာ။ပြောတော့တယ်သူ။သူရလိုစင်တန်းတယ်ကို့ဘော်တယ်ဘယ်လိုခေါင်းဆဲလို့လဲ။ပြီးတော့မပြည့်စုံလို့ဘောအောင်သူရဘယ်လိုရင်ဆိုင်လဲ။မပြည့်စုံလို့ရှင်ပြည့်စုံအောင်လုပ်လိုက်ပါโอ้ดันน่ะล้วยล้วยล้วยซีดูเนี่ยซีเลยว่ะล่ะตูรีเลยซีดูเนี่ยดูนี่หมดด้วยซินดาล่ะทุกข์ชื่อกูเลยซินดาล่ะตูรีเนี่ยกูเนี่ยดูมีในคาจาเองพอตูรีบ่ายท้าตรุเนาะฉันเนี่ยไต่เนี่ยมาท้าน่ะตะตะเยอะเนี่ยไต่ขั้นนี้ตะขั้นหน้าเลยเออโหตูรีอ่ะဟိုလက်မွေးမိမလောင်ချင်မိမလောင်နေခဲ့တာဆိုတော့သူရီကြိုက်တတ်တာတွေကိုကိုယ်ချက်ကျွေးတယ်။အဲပြီးတော့အိတ်ခမ်းထဲမှာသူရီကြိုက်တတ်တဲ့စပယ်ရင်နဲ့စပရီလေးဖြန့်တယ်။အမလေးကြားတာနဲ့လည်းတော့သူရစင်းနေတော့နေကြလား။ဒါပေမဲ့တခုတ်ရှိတယ်စီသူရဲ့။ဘာလို့လဲ။အခုတိုက်ခမ်းနေမှာငှားတယ်ဆိုတာပတ်စံနေမှာရှိမှရမှာပေါ့။ဩအဲ့ဒါသူရဲ့ကိုကျိုးစားပြီးရှာပါ။မှန်ตุยายละกาเลยตุ๊อ่ะดูมาเลยอนายนะมาตุยคุณน่ะซินซ่าราตะคู่ชื่อเลยสุดาเลยอะคงดูริสีมาสุดาราสะลิงาเลยก็ชื่ออ่ะเราซีดูอยู่ท่าไล่ไตคันนี้ตะคันงาดีเนาะแต่ดิสีไปเว็ดแท้ล่ะพี่รอตุยโคบีอะลุล่ะนี่โคบีพี่ตุยโยมีบ่ายสีเปลี่ยนอ่ะมีบ่ายเนี่ยนี่ตุยโยลลๆเนี่ยเปลี่ยนละคันอะลุขึ้นมาเนี่ยทีนี่ล่ะเว้ยดิอ้าวตุนเนี่ยกูเนี่ยป้าอ๋อบริษัทลงเลยจ้าตะคั่วก็ตุนซีดูเนี่ยกูอ่ะไล่ไปดิสัวนะเพิ่นๆนี่รู้อ่ะอมวยเผ็ดมาดังนั้นไอ้ลูกอมวยเผ็ดแหละตุนรู้อสินดีๆมีนายเอาลูกซีดูแกมาบอกเลยตุนรู้ไปดาบาลูกเลยโหกูตลอดดิเพิ่นๆอ่ะหวยต้วยหวยทุกกิษาเลยตุนรู้ค้านได้ดิအဲ့တော့ငွေထုတ်တဲ့နေကြလို့ရှိရင်စီတူးနာမည်နဲ့ဘာမှဝင်နေနေနေနဲ့ထည့်ပေးသွားမယ်။အဲ့တော့အဆန်သိန်း150 200လောက်ရပြီဆိုလို့ရှိရင်သူရွေးလို့ရ။ဖြစ်ပါမလားသူရေ။ဘလို့ကြောင့်သူမိပါရဲ့ကိုတရားဆွဲလာပါလားလို့ဘလို့လို့။ဒီလိုတော့သိန်း100လောက်ကိုတိတ်ခင်းဆန်တဲ့တိုင်းတာလို့ရှိပါမယ်။ပြီးတော့
သူကိုရလာကြည့်ပြီဆိုတာနဲ့ပြောမိတော့အရှက်ခွဲခံပြောအမှုခွင့်နိုင်ပါတယ်လို့ပြောတော့အလုံးစုံလို့ရင်သတင်းစာမှာဝင်ချက်တွေကြော်တာထဲတလောက်ပါဘူးလို့နေပါအဲ့ဒါဆိုတော့တော်သေးတာပါ Okay အဲ့ဒါ solution နဲ့အခုဘယ်စီမှာဆူထားရမလို့စီပြူထားလိုက်ဒီလိုတိုင်ခန်းလိုက်ကိစ္စလိုက်ပါတယ်ဟုတ်ပါတယ်နော်စီတူမဝင်တဲ့သူတို့ပြတာသူတို့ထောက်ရှာလို့ရအောင်ဒီချားထဲမှာဒီလိုအကြိုက်ဂျပန်ကတင်နန်းလေးပါလို့အရင်ဆုံးတက်ပြလိုက်။ Okay. Okay. Cheers. ဟေးပါ။ဘာပြောတဲ့စကားမင်းနားဝင်လားဟမ်။ဒီဘက်နားကိုတိတ်ချောင်းဝင်ပါလေဖေ။ဟာလေဒီဘက်နားကိုဝင်ပြီဒီဘက်နားနဲ့ပြန်ထွက်သွားလားမလား။ဟမ်။ကြီးတော်ကြီးမနဲ့ငါထကန်လိုက်ရောကွာ။ကြောင်ပြီးကလေးကအေးကတ်တယ်လို့မရှိဘူး။ကားတစ်စီးကရှောက်လဲနေတယ်။အေးကတ်တယ်ဆိုလို့ရှိရင်လည်းမေးအိတ်ထဲတော့ပတ်စားနိုင်မယ်။ပါစားရလို့ရှိရင်အပြင်ပြန်ထွက်မယ်မင်းပါကောင်းလေကောင်းပါလေဖေတာအခုလိုရှောက်သွားတယ်ဆိုတာလေတာငယ်စဉ်တောင်ကြီးကလေးဘွားတယ်နဲ့အခုချိန်ဒီပညာသင်ခဲ့ရတဲ့ခါကျတော့တာစိတ်တွေအရန်ကိုပင်ပန်းနှွမ်းနေတယ်အဲ့ပင်ပန်းနှွမ်းနေတဲ့စိတ်တွေလွတ်လပ်ပေါ့ပါပါဆိုတာရှောက်သွားတာတော်တော်ပါပါမင်းကစိတ်အပန်းပြေအောင်ဘယ်လိုမှမင်းပင်ပန်းမအလုပ်တွေလုပ်နေလို့လဲကွာဟမ်ကြောင်ပြီးကလေးကဒီတာလေးတောင်အားကိုးရမယ်ထင်နေတာဟမ်ငါလုံကောင်မင်းလှဲ့တော့မကြည့်ဘူးဟေ့ငါမေးမယ်မင်းငါစကားတွေရောမင်းပင်ကြားမှာညှက်ရလားဗောညှက်ပါတယ်ဗျာတသေးချောင်ညှက်တယ်ဘာဘာဟုတ်ပြီသာဖေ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 ပြောတာကိုပြန်ပြောတာလေးဖေဖေဖေမင်းယူသူလို့ပေါ်သူလာပြီးပြောမနေနော်မင်းအသေးချောင်ငါ့ကိုပြောသားမင်းဘဝရည်မှန်းချက်တွေမင်းဘာတွေလုပ်ဖို့စဉ်းစားထားတယ်လဲပြောဟာသာအကြီးကိုစဉ်းစားထားတယ်အကြီးပြောသားအဲ့ကြီးကဘာလဲပြောသားလေသာမိမယူဖို့တသေးချောင်စနစ်တကျစဉ်းစားထားတယ်ဘာဟုတ်တယ်ဖေဖေตาแม่ม้าอยู่พี่ล่ะเนี่ยเฟเฟ่หลงงานมาตาวินกูหนีไปมั้ยพอพี่တော့ตาแม่ม้าก็เลยเฟเฟ่หลงงานมาค้านลงยาได้ไอ้တော့เฟเฟ่หลงงานด้วยลูกเดียวတောင်ไม่ก้าวหรอกตอดมากว่าเมียเนี่ยสกาပြောတော့บาตะคู่มาอสินกูไม่เปียวเนาะกว่าดีตาลิดอกแท้มวยท่าเลยบ่เมียหลอกกว่าเมีย2รอบมวยท่าเลยไม่ลွယ်อูเฮ้ไม่ลွယ်อูเออတော့เฟเฟ่อสนซานี่เฟเฟ่โอเคตาเดียวกูတော့มาတော်တော်ကျူးစားပန်းစားနေဝေးကြီးဟဲ့ဘာငါလွတ်ထရဲလွတ်လာမြေဝေးပန်းလို့ငါဆောက်ကားလေးတော့အမေရဲ့အမေตาลีตาลีเปเป้เต็ดใส่จริงแน่ดิโหจับซาตินาออกตะไหลซามาบ้าเยเนาะตับมาบ้าเปเป้ตาซันซันซาทาไปแล้วอีเปเป้สกาก็เลยหน้าทํามาอืมไอ้เหรอจับซาตินาก็เลยตัดตะเมอืมๆๆโลโลเซ่ตาโหโหงาได้เป้เฮ้ตาลีเด้โหจับซาตินาอ่ะเอาหลอกปะสันกงโลล่ะเฮ้โหตินานจริงอ่ะเหรอไอ้หลอกไม่กงหรอกเปเป้เออบาเจ้กงน่ะตากองมาเลยวินิละสามวยไปจ้ะเบี้ยกองมาเลยเปียวซันมาเอจี้อ่างเลยอินโยขอลาแกจ้าล่ะตัวไล่เยมาหมดบ่เมียเพราะตัวใต้พี่แล้วเลยจောက်ตะตะใต้แล้วใต้เงยตะเด้เมียโหเก้บ่เมียตาตองในประสันงาเลยนะตาไปเนาะเก้บ่าคันแน่โหไล่แค่ไปเมียแฮนิโอตามาจ้ะไปเฉยมาเลยปะซ้าปะซ้าเลยลงนี้แน่เนาะแต่จ้ามาเอบ่ายอบีอสุขันเนี่ยเอาเมียจ้าล่ะหอกเก้ตามไปเนาะဒါငါယူမလို့ရွေးထားတာเนาะဘယ်ရယူရင်ကောင်းမလဲလို့စဉ်းစားတာမအခုကျွန်တော်တေချာပါပြီအဲ့ဒါဘယ်လောက်ကြလဲတွက်လိုက်တော့ကျွန်တော်ပတ်စံတစ်ခါတည်းပေးမယ်အမနေငါယူမယ်သူကတမင်လောက်တာဘာမှမဆိုင်ဘူးเนาะအစိုးရရဲ့ဒီပစ္စည်းတွေကဘယ်ရယူရင်ကောင်းမလဲလို့စဉ်းစားနေတယ်ခဲ့ပါမယ်ဒါတွေအကုန်လုံးတော့တင်လိုက်တော့အဲ့ဒါပဲတွက်ဟုတ်တယ်ရှင်ဒီကအကုန်လုံးလာနေတော့ तू ကရွေးရခက်နေတာဒီကညမလေးယူသွားတော့မှ तू ကရွေးလို့ရသွားနေတူတယ်ဟုတ်တယ်ဟုတ်တယ်လူတွေကဗျာလူမှုရေးကိုနားမလဲပါဘူးလူမှုရေးနားမလည်တာနင်းသူများယူမယ်ဆိုမှဥရဖားရနဲ့ကောက်ပြီးယူသူများသဘောကျမှလိုက်သဘောကျကွက်ကွက်ပြဘာမှမယူတဲ့ညာလပိန်လုံးဟာမင်းကစကလုံးတွေနဲ့လာပြစ်ပေါက်မယ်နော်မင်းကဘာမှဆွဲဖက်ပိုင်ခွင့်မရှိဘူးကြောပိုင်ခွင့်လည်းမရှိဘူးငါပတ်စံတဲ့ငါ့ကိုဟိုရံမပြစ်ကြပါနဲ့ဒီကအမှလည်းတခြားအယူအများရှိပါသေးတယ်နော်ရှာရံယူတော့ဘာမှပြစ်စီချမ်းခံနေမှလည်းရှိလာတော့
Say mau buat apa ni? Tu mau buat lucu, nak ni senang lawan. Tapi ni pun aku nak ni ni dah lawan ni. Pa, saya ni baru lagi. Hot je mal. Saya ni dah lihat. Saya ni orang yang cawe buat jual ni jaya. Ha, saya ni mau nak cium lawan. Saya ni dah mati. Tiada tiada macam ni. Tapi macam, macam tu ni baru ya. Yang saya nak, terus saya ni macam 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 Eh, Luya le, sani u pergi pergi nak tentang melu lihat ambil tarap busu apa? Yo, sani itu awak ni macam mana? Apa lagi sani? Sani ni tarap macam apa apa? Sani macam tu macam ni. Sani macam ni macam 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 mana? Malu biar lagi dah macam ni. Sani macam tu yang terlalu macam dah ni. Macam ni kau biar. Kau tak ada amnya aje lagi lu, sani juga macam la mau ye. Eh lo, sani bawa mau mau amnya aje lu dia lah. Sani, sani mau nak buat apa ye? Mau dekat dia apa lah? Mau sani kau letak mana lah? Sani yang mau tapi lo sengsara macam ni nak apa? Aduh, mau jangan sani dia siar di kau lo. ฉันใส่หน่อยมองนะสันนี่น้ำมาเชียร์นี่สันนี่เลยยาวๆเยอะใส่เลยดีแล้วมั้งถามว่ามองชิบไปเลยดีกว่าอ่ะลูกใส่มองนู้ชูเมสุลูชินมองไปอย่าลงว่ากันกว่าไปกว่าเรามองนู้ลูกเสียตันนี่ไปเชียร์สันนี่ก็มองคู่พี่บุ๋นดีเฮ้ยเรามองไปลูกสีจะมาเลยสันนี่สันนี่โดดตลาดเราเชียร์สวยแล้วหรือยังล่ะ ใช่ไหมโอ้ยตัวพามาบุญเลยสันนี่ไม่ย้ายอ่ะของเชิงสวยแล้วหรือเปล่าโอเคเลยสุลูชินกูดรอด้วยมามองไปเพื่อสิจันต์ต่อกูจะเป็นซาเดนเอาหันพี่อาจารย์นี่ไหมเอ้ยพี่ลูชินบีกันติดตาเรียนเต้นเสกคู่แล้วอยู่สันนี่อะไรไหมเต้นเสกอืมพาลังลงเลยมองเลยโอ้สันนี่อะไรกว่าสันนี่เนี่ยมองเนี่ยคู่บีบีว่าลูชินกูมีบารีอ่ะแต่พอมาดูปัญญาสุลูชินกูรู้ใจแค่นี้ง่ายไหมเป็นไอ้ใจแค่มาปรีบอกกับปัญญาไว้ว่าจะงุ่ยลูเรลี่เข้าใจไห
ကဲအဲ့ဒါဆိုလို့ရှိရင်ဆန်ဒီကတိုက်ခန်းငှားဖို့တော့ကိုစုံစမ်းတာကိုကလည်းအချိန်နဲ့မပြတ်အိမ်မှာပြန်နေမယ်ကိုရိုးဘက်ကအကုန်လုံးအစင်သင်းဖြစ်ပြီဆိုတာနဲ့ဆန်ဒီနဲ့ကိုနဲ့ခုတ်ပြေးမယ်ကဲဘယ်လိုလဲအဲနောက်ဆုံးကိုသွားကန်ကြီးကြလို့ရှိရင်မမီးပတ်ဆန်ကြီးရတယ်ရတယ်လို့ကိုထတ်ဝင်အောင်ပါကျေးဇူးတင်ပါတယ်မောင်ရေဆန်နီရဲ့အချက်တွေကိုကူညီပေးတဲ့အတွက်ပေါ့โอเคအဲ့ကျေးဇူးတွေအကုန်လုံးကိုမောင်နဲ့ဆန်နီနဲ့ညားတဲ့အချိန်ကြတော့မှအားလုံးတဝါကြီးပြန်ဆက်ကဟောင်းတော့ဘယ်လိုဆက်ကကောင်းနဲ့လာတွေ့သူနဲ့သူရဲ့ဘယ်လိုပတ်သက်တာလဲသူကောင်မလေးလာထိုင်တာမဟုတ်ဘူးချပန်စားတဲ့နေ့မှာဒူတက်နေရကြောမတဲ့ပါဘူးညနာကပြန်ဆက်ဆက်နေအရင်တော့လည်းကြုံလို့ရယ်အချို့မပြီးသူနဲ့သူရဲ့တိုက်တဲ့ဆန်ကတိနေကဲပါအဲ့ဒါကြီးကောင်းနဲ့ထဲ့နေနဲ့ဟိုကိစ္စရောစီစဉ်ပြီးပြီလားစီစဉ်ပြီးပါပြီဘသူဘေးပစံနဲ့အခန်းလေးငါပြွားရင်လူရဲ့ပစ္စည်းနဲ့ထည့်ပြွားတယ်။ဘုန်းလေးအောင်သူလိုက်ကြည့်တယ်လေ။သွားမယ့်နေ့ကတော့သူပြီးပါသူဆုံးဖြတ်။အဲ့ဒါဆိုရင်
ลาซันตะเนี่ยนี่ละบ่เล่นใจมากอ๋อล่ะเนี่ยมาตั้วเนี่ยตะเนี่ยเราเอาลงมาโหบางเวล้วยมาเนาะไอ้นี่จะซีดูลาออกมั้ยมันบ่งเต็นเลยอยู่แกงวยกฤษะลงออกหรอไม่ซะบ่รู้ลงมาโหกูน่ะมันเนี่ยอย่างเงี้ยด้วยพี่รอตรุนี่น่ะมันเนี่ยเปลี่ยนเลยเอาลงอ่ะอ้าลงซีดูน่ะมันเนี่ยไปล้วยท่าเลยมาโลยะเมียอืมตึ้งเนี่ยเราตั้วซวยทายกาวะเนาะ ไปรอกะโลตั้วลุษิยดีอ่ะนี่แฮโฮที่โอฟไลท์เนี่ยตั้วเมเปียเฮโฮอ่ะนี่เปียมากะโลก้านเนี่ยตั้วเนาะดาวชอบก้าอยู่เนาะมาตั้วเอาเป็ดมันเนี่ยก้าวเลยอะสุดีอ่ะเนี่ยเปลี่ยนเลยละมะกิษาวนมีสีเสียอ่ะเนาะชอบมั้งอ๋อตะแคงตอกอืมที่ตอกปูตะจองโอมังทาลายเนาะ มองอะไรเนี่ยเลยโหด้วยหลั่นจริงๆบาเฮ้ยโหลเลยซันนี่หมองเปล่าอยู่เลยจะบ้านซาตะนั้นเนาะหมองเนี่ยไม่เตะเลยลูกซาไอ้เดียวปုံซันว่าต้องมาช่วยควรไม่จ๋านะตุลุษาซาเลยช่วยมาแกบ่มาเว้ยโกเน่ไม่ใส่มันเนี่ยท้าไล่ซันมาเนาะอะคู่เฉยอ่ะหมองเนี่ยซันนี่ด้วยอะเยี้ยเจ๋ยเฉยเลยหมองตีบาเลยซันนี่อ๋อซันนี่ไตค้างงาไปพี่สรอกซันนี่สมังวยเล่จังบลาชิไปเลย ตอยแค่งาก็เนี่ยซันนี่เดี๋ยวว่าตาลีอยู่เวทาอ่ะซันนี่ตั้งจอเราตรงมาอีกอะคือเราจะซันนี่เนี่ยแท้มา5ตั้งจอเราสิไปเลยหอบมาไปมองเพียงท้ามาไม่อยู่ท้าซันนี่ไปตั้งนานละมองนูโคบี้กันนี่จาโลษิงไอ้ย่านี่ไปเอามองสัก5ตั้งยอกแท้อยู่เก๋มั้ยนะวันนี้บ่าวมองเนี่ยซันนี่เนี่ยโคบี้โลษิงซันนี่ไปอยู่ตั้วจินเลยมองตบ่เว้ยเลยซันนี่บ่าวอ่ะมองบ่าวอ่ะท้าอยู่เก๋มาเลยมองเนี่ยซ้อมจะป่านะ สิฟูก้องเลยล่ะกว่าเอ๊ะสรุปสิหมองนูไปตั้วให้ก้องมะแลสรอกอีฉันๆสิเลยกะล้อตั้วไปมะเนี่ยก้องหาบ่หมองเนี่ยอือซันนี่แลตบอจ๋าเลยอ่าอะสรุปหมองเบนนี่โหยุยทาเลยเลนเนี่ยตั้วมาล่ะก้านเนี่ยตั้วมาล่ะลาเมตาซันเตียนนี่โหตั้วมั้ยพี่รอ expand เนี่ยตั้วมั้ยทีเยบายด้วยมาซันนี่เปลี่ยนเส้นเสียชื่ออ่ะอกงลงเปลี่ยนเส้นหาดิหอบดิแกตา
လာနေပြီလားအော်တရီကိုပြောတော့တေချာနားထောင်တော့ဟုတ်ကိုဗေနေမှာကားမောက်လို့လေအဆင်းုံတင်တာအကိုပဲကိုစီကိုပေါလာအဲကိုလိုက်သွားမယ်ဟဲ့အဲ့တော့ဟုတ်အဲ့တော့တရီကလောက်သွားနေလေကိုနောက်ကနေလိုက်လာကြမယ်နော်ဟုတ်အဲ့တော့သူတွေကိုညွန့်ညွတောင်းတော့မယ်ဟုတ်เนี่ยโหอภิยะบ่ผิดตัวดิเลยซ้อๆเองอ่ะโหแดนก็ตลอดมาเลยดูเนี่ยだแม้อัตอันนี้เราซ้อเองอ่ะบ่แม้แม้กูจะปองแซ่นนี่ล่ะเนมาแม้มีเนี่ยมาเนี่ยเอาเลยซะแล้วบ่ไม่หลุดออกไปอ่ะจ้ะอืมดิเกษาอยู่อ่ะล่ะกว่าดินี่จะมาตัดๆซะๆผิดอ่ะเอ้มาดูเนี่ยบดูอ่ะไอ้หลูมือผิดขึ้นมากูอ่ะไม่ล้วตาไม่ช่องน่ะผิดอ่ะเกษาก็ต้องไปสั่นเปียวนะเนาะဖုန်းသာဆက်လိုက်တော့နော်အဲ့မှာဟိုကိုနေတိုင်းဖုန်းဆက်မယ်နော်ဟိုကလော့လည်းအများဆုံးလိုက်နာတာစူးစမ်းမယ်နော်ကဲပါအဲ့ဒါကြီးပြောမနေနဲ့တော့စီလူပတ်စံနေရောပတ်စံနေဘန်နေမှာပဲလေဘာလဲသူတွေကကို့ကိုမယုံလို့လားစိတ်ကြအဖေတို့လိုရင်တော့အဲ့ပတ်စံနေကကိုယူမတော့ဘူးနော်မဟုတ်ပါဘူးကဲအဲ့ဒါကြီးပြောမနေနဲ့အဲ့တော့အဆင်ပြေအောင်သာလောက်ခဲ့လိုက်တော့နော်ဖြစ်လာမှာတော့ဘာမှမတက်နိုင်တော့အခုစီတူလည်းမပါတော့ဆိုတော့သူတွေတယောက်တည်းတော့ကလောကိုမတော်ချင်ဘူးဟိုငှားထားတဲ့တိုက်ခန်းမှာပဲစီတူကိုပြန်ဆောင်နေလိုက်တော့မယ်စီတူဖုန်းတော့မမှန်ဆက်တော့အဲမှာကိုလည်းအဲ့လိုမျိုးဖြစ်ရတဲ့အတွက်စိတ်မကောင်းပါဘူးဟုတ်သူတွေကိုအခုလိုနားလည်ပေးရတဲ့ကိုကျေးဇူးများတယ်ပါအားဆိုတာပဲနော်ရည်များတော့ချိုးတော့ဟုတ်ငါခမ်းမလို့ငါရည်ချိုးတော့ဘောကမင်းသာခမ်းပါပြီဝင်လာတာငါခမ်းအဲ့ဒါနေခမ်းမလို့ငါအခမ်းနော်အောင်ပါစေကျိုးဆောင်ကုံမင်းရနေပြီးငါလာတာဟာဒီမှာအခမ်းတော့ငါလေအဲ့ဒီကျိုးဆောင်ကုံမင်းရပဲငါရတာပေါ့ဟာငါခမ်းမလို့ငါမတော်ရှိလို့ငါလည်းဒီလိုဝင်လာလို့ရတာအဲ့ဒါမသိဘူးဟာငါပြောနေတယ်ဒီမှာဒီခါငါနဲ့ငါရည်စံနဲ့နေဖို့တော့ငှားထားတာဘယ်ဝင်စာချုပ်ထုတ်ပြလားตั๋วเนดีคันเนี่ยถอดတော့ဟာဘာဘီလို့ထွက်သွားမှာလဲငါလည်းငါရေးစားနဲ့ငါနေဖို့ဒီခန်းကိုငှားရတာငါလည်းငါရေးစားဆိုလို့ရှိရင်ဒီဟိုတစ်ခေါက်တော့ငါကြည့်ပွားကြည့်မသွားနိုင်ဟဲ့ဖယ်လိုက်တာဒီတိုင်းကြည့်လာလို့ရှိရင်အေးပါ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 ဝေးစားသွားလို့မလို့ပေါ့ဒီဝိပေးပစံနဲ့အခန်းလေးငါပြီးသွားပြီ။လူရဲ့ပစ္စည်းတွေထည့်ပြီးသွားတယ်။ကိုဗေနေမှာကားမောက်လို့လေအဆေးုံတင်လာတယ်။အခုပဲကိုစီကိုဖုံးလာ။အခုလိုက်သွားမယ်။ဟေးပါမင်းလည်းမင်းချစ်သူနဲ့ခွဲရလိုက်ပြီကိုစည်စနာဟာ။ဘာလဲငါချစ်သူနဲ့ခွဲရလိုက်ပြီကိုချိန်ထားတာ။ तू ရောက်မလာနဲ့ငါဒီခန်းကိုဘူလာဆောင်တာ။ဟမ်စဉ်းစားစရာတခုอ่ะ။မင်းမှလည်းဒီခန်းတော့ရှိတယ်။ငါမှလည်းအခန်းတော့ရှိရဆိုတော့။တခုခုတော့ထူးဆန်းနေပြီ။မနက်ဖန်ကြလို့ရှိရင်အကျိုးဆောင်ပုံမျိုးသွားပြီးစုံစမ်းကြည့်ပို့ကောင်းမှတင်တယ်။အဲ့ဒါမနက်ဖန်မှာကိစ္စလေ။အဲ့ဆိုဒီနေ့ကိုနင်းနေကလည်းဒီခန်းတော့ဘလို့လို့တူနေမှာ။အဲ့တော့ငါလည်းဘလို့လို့ပြီးပြောတတ်မှာလေကွာငါကတော့ငါချစ်သူလာတဲ့အထိကိုငါဒီခန်းနဲ့ဆောက်အောင်ပါပဲ
เอ็ดกูรู้สิเดี๋ยวเมื่อไรดีขันเนี่ยมันเนี่ยเจเน่มาทั่วเชียงมุสลิมเนาะหัวมาขันขันลุดเลยกูว่ากูรอช้าไปตรงนี้หาอะไรดีขันเนาะไม่ต้องอ่ะเนาะงาเชื่อตัวงาเนี่ยดีอันนี้ไม่สักตุ้ยรู้เส้นทางเนี่ยกูบอกเลยไม่รู้เรื่องของเส้นนี่ยี่ห้อมันพี่ส่งเลยบอกตุ้ยไม่รู้เรื่องเส้นตุ้ยใจเด็ดอะไรกูจะจุ๊บเลยไอ้พี่เอ็งแค่ไหนมาตุ้ยใจเด็ดเลยสบายยังไงสบายดีพี่ย้อนไปถ่ายมาเลยสันนิยามห้องที่เอาเทลเวชตาเลยเดี๋ยวมาเลยมาเลยสันนิยามจะเดี๋ยวคุณยืนยันตัวผมฮัลโหลมันตัวอะไรพาเลยไปเอาตัวมาละงาเมื่อสว่างไรละกว่างาไม่ได้โจ้สังกุมเนี่ยตัวเรามาละลงไม่ได้นี่ว่าแต่แกลูกโจ้สังกุมเนี่ยเลยตัวเรามาเอาสุดไม่พาเสร็จลงมางาเล่นลงว่ามันรวยรวยเช่นรวยไอ้โจ้สังกุมเนี่ยรวยเนี่ยไม่พี่อ่ะโอเคเมื่อตัวเราตัวอยู่แต่หน้าไว้กว่าใช่ไหมคู่ใจมาบ้ามาสู้พี่ไหนงาเราไอ้โจ้สังกุมเนี่ยตัวมาไหมพาเนี่ยตัวมาพาเลยเมื่อเราเล่นชอบตัวมาแค่นั้นแต่สิ่งนี้ตัวมาบอกว่าเมื่อนาคุบ้าไอ้ยันเลยก็กายอยู่ละแต่หน้าไม่อยู่ละไปนะอันนี้ไม่ใช่ป่ะเนี่ยกูก็สาวกูหลบงางาแท็กซี่งาตัวมันนี่แหละเนี่ยนี่ตัดตัวโอเคงาไม่เนี่ยก็ไล่ไปเลยเปล่าเลยแกจั่วจั่วจั่วมามามาไหนมาครับทีมามูเอ็นละคันได้สิเนี่ยครับโอ๊ยอ่ะไอ้แดงเค้าง้าว่ะเราก็กล่าวมานี่เนี่ยนามเมียซันนี่ครับพ่อเนี่ยจม้าอีซ่าล่ะง้าตู้นามเมียซีดูเลยอ้าวเดี๋ยวเนี่ยล้วยนี่พี่เนี่ยดูเลยโอ้ล่ะง้าน่ะเรากองนี้เนี่ยกองมานี่สมล้วยเว้ยอ้าวพี่แล้วไอ้ล้าก็6ล้าก็สบอตะคาได้ตีตัวนะแม้นามเมียอ่ะไม่มะหน้าเนี่ยดูดีจังสิเมมล่าสุดอ่ะจังเลยตุลิเช่นเลยเหรอจ๊ะมางาเนี่ยมีงาเนี่ยตุลิเช่นเลยกว่ากูรู้ไม่ครบแต่ชาเนี่ยอยู่เกียงเปียฮะตุลินี่หามาบลูผิดตาเลยแห่เนี่ยเจ้าก็ซิตุ๊หน้าออกไล่มาซออะกูรออะกูมาผิดเหรอแลအခုဘာဖြစ်ရမှာလဲနင်တို့နှစ်ဦးသဘောတူလက်ထပ်ပြီးစီချောင်းကိုတကယ်တင်းစားထဲမှာပါလာရင်လေမောင်မင်းပလာနဲ့သူရိချမ်းစိန်နဲ့ဘာမင်းမလာနဲ့ဟုတ်လားဟေ့လေအဲ့ဒီမင်းမလာဆိုတာဘာတူလဲပြီးတော့နင်အရာငွေတွေအများကြီးတွေသွားရဆိုနင်ပြရတော့နင်တော့တော်တော်စိတ်ဆိုးနေတာဟာနင်တော့တော်တော်ကွန်ရှာပဲဟာတော်တော်ခဏနေငါနင်တော့တောင်းအပြစ်စားတော့ဒါပဲနော်အခုဒီနေ့တော့တရင်စားရှိလားရှိပါပြီ
ကျန်းစေအခုလောက်ဆိုချင်းနေနားလေတဘောပေါက်နေပြီညောင်းနေပြီနေရာစလုံးအားနာပြီမြေကျေးဇူးအထူးတင်ပါတယ်လို့ပြောပြတယ်ဘလို့မှမတတ်နိုင်တော့ဘူးကဘာမီးလောက်တားအောင်ချနေလိုက်ရတယ်ဒီစီဇန်ကတကူကဟုတ်စီသူနဲ့ဆက်နေရတယ်လုံးရဲ့တုံးနေလောက်တည်းချစ်နေကြရတယ်သူ နေမလာတဲ့သူကြီးချမ်းစေကိုအခုလိုပူးတွဲပြတ်သွားအောင်လုပ်ဖို့အစီအစဉ်အစတော့မရှိခဲ့ပါဘူး။အဲဒုစန်းတိုက်ဆိုင်သွားတဲ့ခမရတို့အချင်းချင်းနဲ့တိနေတဲ့အတွက်မကြီးရဲပဲဒုက္ခပေးမိသွားတာပါ။ဘာပဲဖြစ်ဖြစ်ကံတူအကျိုးပေးအချင်းချင်းနဲ့ပြည်တယ်ကြဖို့မျှော်လင့်ပါတယ်။ကျွန်တော်တို့လိုက်ရှာပြီးဒုက္ခပေးဖို့စဉ်းစားနေတယ်။ကိုကိုအရင်ဆုံးစီပြရရက်တီကြတိုက်တွန်းပြရစီတူ ဘာဆက်လို့ဆင်းစားခဲ့တူချင်လဲဟယ်လိုမနဲ့ဟာဒီခန်းမှာဆက်နေပါဒီနေ့ညခန်းထပ်ပေါ့ရှာအဲ့တော့ဘယ်ဖြစ်မလဲကွာဒီမှာဒီခန်းငားတယ်တဲ့မှာငါပတ်ဆက်လဲပါတယ်ငါးဆန်ကြီးကိုတိန်း20တောင်ထွေးရတာဟာတိန်း20ဟာလားဟာဒီမှာဟိုကောင်းစီကိုပါသွားတယ်ငါပတ်ဆက်တိန်း100ဟဲ့တိန်း100တိန်းရဟိုးဒါဆိုလို့ရှင်မင်းငါထပ်ပို့မိုက်တာတိတိတသား ဒီပါစကားပြမလောက်နိုင်ဘူးဟုတ်အေးလောက်ရလောက်ရလောက်ရဒီမှာဒီခန်းကမင်းရောမှာနှစ်ယောက်စလုံးနဲ့ဆိုင်တယ်အဲ့နေနိုင်တဲ့လူနေမနေနိုင်တဲ့လူစင်းသွားငါကတော့လုံးဝမစင်းမိနိုင်ဘူးနင်စနစ်မှာချင်းမဆောင်တော့ပြောနေတယ်နင်းနဲ့ငါနဲ့ဘာမှမဆိုင်ဘူးလေဒီတစ်ခါမှမနှစ်ယောက်တူနေနိုင်ဘူးအဲ့ဒါတော့ငါလည်းမတတ်နိုင်ဘူးလေငါလည်းဒီမှာမနေမဖြစ်မို့လို့နေနေရတာဒီမှာနောက်တဲ့ခန်းက
အခုတခါလည်းဆင်းမတော့ဘူး။ဟုတ်ဆရာမငါခံလာသွားမယ်။Thank you.
တာငါထောင်ငါစကားကိုသက်သွေးမတိန်ငါထောင်အဲ့ဒါငါအမိန်အေးမိဘပြောတာကိုလက်မခံဘူးဆိုတော့အိမ်မောဆင်းတော့နော်အမွေးကြပဲဒီခန်းကိုအဲယာကွန်တိုက်ရင်ကောင်းမလားလို့စဉ်းစားနေဘယ်လိုနေနေကရှိမလဲ။ဘာရှိရမလဲ။ဟောပတ်စံတယောက်တော့ဆိုက်ပြီးတော့အဲယာကွန်တိုက်ရင်ကောင်းမလားလို့ပြောတာပေါ့။အောင်မငါဘာလို့တယောက်တော့ဆိုက်ရမလဲ။အဲကွန်တက်ထင်တာနေလေညှို့ဆန်နေနေတော့။ဟောဟော။ဟောငါပတ်စံနဲ့ငါအဲယာကွန်တက်ပြီးထွက်လာတဲ့အေးရဲတဲ့ကြတော့နင်ကအလကားခံစားမယ်ဆိုတဲ့သဘောပေါ့။အဲ့ဒါဘယ်လိုတက်နိုင်မှာလဲ။ငါအေးရဲတယ်ဆိုပြီးနင်တက်ထားတဲ့အဲကွန်ရှိမှလာရက်နေမှာမဟုတ်တာ။ငါတရားမှမထက်တာ။ဟော။တဘောပါပါပြီတဘောပါပါပြီအဲယာကွန်ဘောပတ်စံမရှိဘူးဆိုလဲပုံမှန်လင်းလင်းပြောပေါ့ဟာငါပတ်စံနဲ့ငါအဲယာကွန်တက်ပြီးတော့အေးရတဲ့လေးလောက်တော့ဒါနာပြုနိုင်ပါလေတိတ်လိုက်ပါလားဘာလို့ငါပတ်စံမရှိရမလဲနင်းနဲ့မဖတ်တတ်ချင်နားလဲဟုတ်အခုချိန်ဒီကိုမလျှော့သေးပဲဟိုဒီမှာသူတို့ချမ်းစိတ်နင်းရင်တော့ရွှေထီးစောင်းခဲ့တဲ့ဥစ္စာတွေကိုပြန်တန်းတနေမယ်စာရောမရောက်နေတော့ရောမလို့ကျင့်စမ်းမဟုတ်ဟဲ့ဒီမှာနင်ကောဆရာကြီးတို့ပြောလာဆုံးမှမိပါနဲ့ငါအနေထားငါကနားလေတိတယ်တိတယ်အော်တိလို့ပဲတော်သေးတာပေါ့တိလို့ဟိုကောင်ကိုရှိသမျှပတ်စံနေပုံအော်ပြီးပေးပြီးတော့ဟိုကောင်ကသူ့ကိုမယူခုတော့အဲရငေါ်တက်ဖို့တော့ပတ်စံမရှိပဲနဲ့တိုင်ပတ်နေတဲ့သူကလေချီမေမလာနေော်လေးစားကြည့်လို့လားအဲ့လူတွေကြောင့်တောင်ပြောနေမနာတော့ကြားကြားလေးနေစိတ်နာတော့ငါစိတ်နာတယ်နေကယောက်ျားလေးမလို့ငါနဲ့တရင်စားမှာကြော်ညာခံရမစမ်းမိပဲငါမင်းကလေးရဲ့လူသိရှင်ကအမဲဆက်ဖြစ်သွားတယ်ငါဘလို့သက်ကလေးနဲ့ဖြေရှင်လို့ရတယ်ကောင်းပြီဆင်မထိုင်စကားပြောအောင်ငါလိုက်ခင်လာလာဆိုလာမိုက်လိုက်တာသူရဲ့ညီကြောင်လေညီဖေနဲ့မိဘလောက်စီစင်းရတယ်မှတ်လေဘာလို့အဲ့လိုလုပ်သွားတာလဲအရင်လေဒရိုင်ဘာပြောမှဆိုတော့သူရီပြန်တော့မယ်ပြန်နိုင်စမ်းသူရီကုလကြီးကိုလေကျွတ်ဆက်ဆက်နေဒါနဲ့နေစမ်းမအောင်ညီနဲ့ကြိုက်နေတာဟိုစီတူဆိုခင်ဦးပြောတော့ကိုရလိုက်ပြီးတော့စီတူနဲ့မဟုတ်ပဲနဲ့အခြားတယောက်နဲ့ဆိုဘသူနဲ့လဲပြောစမ်းပါဦးဟဲ့အဲ့ဒါလည်းမင်းနေပါနဲ့တော့အန်ဒီလေးအားခု
你这样了哦，先毕业了。别来！别来咋别来？你这样了哩，尿暖你咋呗？哦，我这老了哩，你那些半年的风都弄断了嘛？哎，风哦，可不要断了。都是这样，俺那些风都弄松松断了。เกี่ยวตัวนี้ฟงอันนี้ได้เปลี่ยนไปนี่จุดอะไรที่ฟงเปลี่ยนเราจะลงมือเนี่ยเราบอกนี่ฟงนี่ไม่เปลี่ยนอีกครั้งจะเอาเกี่ยวกับสิ่งนี้สั่งลุยเอาอันนี้เลยเกี่ยวกับสิ่งงั้นชิวเส้นเนาะจ้าละตุลีบ้าไปพี่เปียกกูว่ากูเอ็งเอาเด็กพี่ตัวอื่นสิโรที่เอ็งเอาเด็กบ้าเอาไปก้าวส่งยัดในเอาจูซ่าจ้าละเอ็งเอาลูกเส้นยูมามุ้ยเนี่ยจ้าเลยน้องตุลี ตุลีนี่เนี่ยจะว่าเป็นลูกพี่ยังสิมาสุดอันนี้เป็นเจ้าหนี้อะไรเฮ้มันเลยเป็นเจ้าหนี้เลยมันเลยจะล็อกการลงตู้ล็อกสถานที่อะไรอยู่มีอยู่เลยยังอ่ะเจ้าไม่ยันเนาะมันเลยจะได้แต่งอะไรไม่เนาะเฮ้เอาไหมจีนจีนงอมันจะเข้าห้องนี้เลยนะนี่คนนี้พาที่นี่เลยเฮ้นี่มั้งอาม่าอัตลักษณ์จีบเอาหน้าเบี้ยวเนี่ยพาเลยแต่เชลล์หนัวเบี้ยวตลอดเชลล์ตัวพี่เบี้ยวเนี่ยมาละเฮ้ เนี่ยเว้นอะไรตีนี่นะงาปีนี้ตีไม่ได้เหรอเฮ้นี่ดูจิตกันลงนี่มาสู่น้องเลยงาไม่ได้จ้าเลยเปลี่ยนใจอะไรไหมไอ้เรามันไม่ได้จ้าเลยเนี่ยสังขารอยู่เลยสังขารมันแค่สิ้นสุดเลยไหมทำไมมาลูกสิ้นสุดที่จะมาสร้างนี่นะอากูอาสาไปอยู่กอดบอลนี่กูเลิกทัดเชี่ย ไล่สารีงานเนี่ยเนี่ยกูหลุดไปมาแต่ข้ามาส่งกูแล้วกูหลุดจากโรงเรียนงานช่วยจริงๆได้แค่ไหนนะเดี๋ยวเลยอเมริกาซิสเต็มนะพ่อบอกงานช่วยว่าไม่ไล่ด่าไล่แค่ไหนกูรู้ว่างานกูว่าซานเลยมาแค่นั้นสุดท้ายเนี่ยตัวพ่อไปแล้วก็